ओंकार ओडिया। नमस्कार फ्रेंड्स, ओंकार ओडिया चैनल रे आपण मानकु स्वागत। फ्रेंड्स, जदि आपण कौनसी स्त्री अथवा झील ठारू संभोग बाबद उपेक्षित होउचंती, आपण सतत प्रयास करुचंती तांको प्राप्त करिया पई, मात्र जदि ताहा कौनसी बाटे संभव हो न थाए, तेबे क्षुद्र भिडियो जो सरल और शक्तिशाली उपायटू शेयर करुच्ची, यह गभीर भाव अनुध्यान करंतु। आप निश्चित भाव में से स्त्री अथवा झील ठारू खूब सहजरे आपण जहाँ तांको ठारू चाहूचंती ताहा प्राप्त करिकी रहिबे। तेबे यह जे केवल आपनकर संभोग क्रिया चमत्कार भाव में कार्य करे ताहा नुहे, बरं जीवन प्रत्येक क्षेत्र में आपण जेकोसी पुरुष व नारी को आकर्षण करिकरी आपनकर कौनसी मध्य कल्याणकर कार्य करिया पे चाहिए ता खूब सहजरे संगठित हो पारिबो। एही क्रिया रे आपनकर मात्र गोटे वृक्षर आवश्यक अछि, जहाँकि समस्तंकर बाड़ी बगीचारे खूब सहजरे मिले। हुए तो आपण माने यार सठिक ना जानी नांती, ए भिडियो मु तार सठिक नाटी को शेयर करूची एवं एक सामान्य विधि जाकु कि समस्ते खूब सहजरे एही विधिटी को पालन करि परिबे। एही भली खूब शक्तिशाली भाव में कार्य करुथिबा ई तंत्रोक्त वृक्ष, जहाँकि कौनसी व्यक्ति जदि सामान्य विधि मते याको व्यवहार कला, कौनसी नारी व पुरुष को निमिषकरे ता प्रति आकृष्ट करिकरी कौनसी मध्य अभिष्ट को सहजरे परिपूर्ण करि परिबो। तेबे एथिपाई जो सामान्य ज्ञान कौशल एही क्षुद्र भिडियो मु शेयर करूची, भिडियो को शेष पर्यंत निश्चित भाव में देखंतु। चैनल को प्रथम बार आसुले यही कंटेंट रुचि रोते चैनल कड़े लाल कलर सब्सक्राइब बटन क्लिक करी बेल आइकन क्लिक करी और ऑल नोटिफिकेशन पर क्लिक करी चैनल को सब्सक्राइब कर जो कि आम जिते आपण सेवार यही तंत्रमंत्र भिडियो अपलोड करूँ ता सर्वप्रथम नोटिफिकेशन आपण पाखे पहुँचो एवं से सबको आपण सर्वदूर देखिकी किसी ज्ञान आहरण करेंगे। तेज फ्रेंड्स, एवं नजर पकेबा एक शक्तिशाली तंत्रोक्त वृक्ष जार कि सामान्य विधिमत व्यवहार में खूब चमत्कार सम्मान क्रिया संगठित होता है। आपण स्त्री होता पुरुष जदि आपण कहार मध्य दृष्टि आकर्षण करी कौनसी मध्य अभिष्ट को परिपूर्ण करने चाहूँगी, जदि कौनसी जटिल तंत्रमंत्र विधि आपण दे होना, तेबे यही सूक्ष्म विधि मते जेकोसी स्त्री अथवा पुरुष को आपण तत्काल आकृष्ट करी आपणकर जेकोसी उद्देश्य को मध्य परिपूर्ण करें। ता आपणकर मनर संभोग कामना बाबद होता किंबा कौनसी सत्स्नेह प्रेम बाबद होता, परिवार मध्य विशृंखला चलते ताकू सजाड़ापी होता, पिता माता संतान मानक मध्य जदि कौन प्रकार वाद विसंवाद डिस्प्यूट चलता है, तबे संसार में शांति फेरे आने होता, अथवा निजर चाकरी वृत्तिगत क्षेत्र में उपरिस्थ ऑफिसर कर्मचारी महल कौन नारी पुरुष निजर आयत्त करी कौन अभिष्ट को परिपूर्ण करने होता, चाकरी अग्रगति चाकरी ट्रांसफर इनक्रिमेंट को बढ़ाई होता, कौन उद्देश्य को आपण सहज विद्या परिपूर्ण करें, अथवा सामाजिक सांस्कृतिक क्षेत्र में कौनसी नारी बा पुरुषंकर जदि सहयोग आपण एकांत चाहूँ मात्र ता आपको प्राप्त हो पार न थाए, यही सूक्ष्म विधि मते ही आपण तांको निजर हाथ में रखिकी जेकोसी कार्य को सुंदर भाव में निभे पारिबे। तेबे यही चमत्कार संभव सेति बेले हबो जेतेबेले आपण माने सामान्य सूक्ष्म विधि को सठिक भाव में अनुसरण करेंगे। एथिपाई जो शक्तिशाली तंत्रोक्त वृक्षटी आवश्यक ताहा होछि आपनकर सुदर्शन वृक्ष। यही वृक्षटी आपनकर समस्तंकर बाड़ी बगीचा कि आखपाखे खूब सहजरे मिले। क्यों मैंने हुए तो यह लगे पूजा अर्चना करते, क्यों मानक बाड़ी हुए तो ये अपना छाए उठी थाए। यह आपंकर आयुर्वेदिक क्षेत्र में चमत्कार भाव में कार्य करें। जो मानकर गंठीपात रोग अच्छी संधिपात रोग अच्छी यह चमत्कार कार्य प्रदर्शन करता है, जैकि मोर पूर्व भिडियो मानक शेयर कर तार आयुर्वेदिक गुणावली वर्णना करूना, एठार तार तंत्रोक्त प्रयोग वर्णना करुच्ची, जैकि आपंकर सम्मोहन क्रिया एक शक्तिशाली कारक तत्व भाव में कार्य करें। कौन सी नारी व पुरुषों को क्षणिक मध्य आपंकर बशवर्ती कराई कौन अभिष्ट को सहजरे परिपूर्ण करें। तेबे यही सुदर्शन गछ जहाँकि कई या ग्रामांचल आरिसा गछ कही आपण अंचल या कौन कहती दयाकोरी कमेंट बॉक्स में लिखिले यार अन्य नाँ गुड़िक समस्त सामना को आसो। जो मैंने कमेंट्स पढ़ती से निश्चित भाव में यही वृक्षर अन्य नाँ गुड़िक जानीपारे आपण अंचल या कौन डाकती निश्चित भाव में कमेंट शेयर करेंगे। तेबे यही सुदर्शन वृक्ष जदि आप गूगल सर्च करते सुदर्शन प्लांट, तेबे यही सुदर्शन गछर अनेक गुड़िए चित्र आपण मैंने पाइपर। तेबे यही सुदर्शन वृक्षर केवल सामान्य जड़ी बा चेर ही आवश्यक। यही तंत्रोक्त क्रिया आपण मैंने व्यवहार करने आपण मैंने कौन करेंगे, जेकोसी रविवार दिन प्रभात समय यार जड़ी बा चेर को आप संग्रह करेंगे। तेज तार गोटे दिन आग शनिवार दिन संध्या बेले यही वृक्ष पाखक आपण मैंने 1 लोटा जल किसी धूपकाठी मुठे अरुआ चाउल गोटे गुआ सिंदूर एवं टंकिकिया मुद्रा ये सब नहीं कि जीवे सेठारे जलार्पण कर धूपबत्ती टे लगे
ତା ମୂଳରେ ଅରୁଆ ଚାଉଳ ଏବଂ ତାପରେ ଗୋटे ଗୁଆ ଉପରେ ସିନ୍ଦୁର ଏବଂ ଟଙ୍କିକିଆ ମୁଦ୍ରା ରଖିକରି ଆପଣ ବୃକ୍ଷ ଦେବତାଙ୍କୁ ନମନ କରିବେ ଏବଂ କହିବେ ମୁଁ ସର୍ବଜନଙ୍କୁ ବଶୀଭୂତ କରିବା ସକାଶେ ମୁଁ କାଲି ପ୍ରଭାତରୁ ଆସିକରି ଆପଣଙ୍କର ଚେର ବା ଜଡ଼ିକୁ ସଂଗ୍ରହ କରିବି। ଆପଣ ମୋର ଏହି ଉଦ୍ଦେଶ୍ୟରେ ମୋତେ ସାହାଯ୍ୟ କରିବେ। ମୋର କୌଣସି ମନ୍ଦ ଉଦ୍ଦେଶ୍ୟ ନାହିଁ। ମୁଁ ମୋର ନିଜର ବ୍ୟକ୍ତିଗତ କଲ୍ୟାଣ ସକାଶେ ମୁଁ ଏହାକୁ କରୁଛି। କାହାର କିଛି କ୍ଷୟକ୍ଷତି କରିବା ପାଇଁ ଚାହୁଁନି। ଆପଣ ଏହି କଥା ଶନିବାର ଦିନ ସନ୍ଧ୍ୟାବେଳେ ସେଠି କହିକରି ବୃକ୍ଷ ଦେବତାଙ୍କୁ ନମସ୍କାର କରିକରି ଆସିଥିବେ ଏବଂ ତା ପରଦିନ ପ୍ରଭାତ ସମୟ ରବିବାର ଦିନ ପ୍ରଭାତ ସମୟରୁ ଆପଣମାନେ ସ୍ନାନ ସହିତ ଶୁଦ୍ଧପୂତ ହୋଇକରି ପୁନରାୟ 1 ଲୋଟା ଜଳ ଏବଂ ଧୂପବତୀ ଅଗରବତୀ ନେଇକରି ବୃକ୍ଷ ମୂଳକୁ ଯିବେ। ସେଠାରେ ଆପଣମାନେ ପହଞ୍ଚିକରି ଜଳାର୍ପଣ କରି ଧୂପବତୀ ଦେଇ ନିଜର ମନସ୍କାମକୁ ଜଣେଇକରି ଆପଣ ତାର ପୂର୍ବ ଭାଗରୁ ସାମାନ୍ୟ ଖଣ୍ଡେ ଚେର ସଂଗ୍ରହ କରିକି ଆଣିବେ। ତ ଚେର ଆପଣମାନେ ସଂଗ୍ରହ କରିବେ, ଏକ ନିଶ୍ୱାସରେ ସଂଗ୍ରହ କରିବେ ଏବଂ ସଂଗ୍ରହ କରିକି ତାକୁ ଗୃହକୁ ଆଣିକରି ନିଜର ପୂଜା ଘରେ ଧୌତ କରିକରି ଏକ ହଳଦିଆ କପଡ଼ା ଉପରେ ଏହାକୁ ରଖିବେ ଏବଂ ଆପଣଙ୍କର ଅକ୍ଷତ ଅରୁଆ ଚାଉଳ ସିନ୍ଦୁର ଏସବୁ ଦେଇକରି ଯଥାବିଧି ପୂଜାର୍ଚ୍ଚନା କରିବେ ଏବଂ ଏ ଯେଉଁ କ୍ଷୁଦ୍ର ମନ୍ତ୍ର କହୁଛି এই ক্ষুদ্র মন্ত্রକୁ ଆପଣମାନେ ସେଠି 108 বার ଉଚ୍ଚାରଣ କରିବେ। ମନ୍ତ୍ରଟି ଆପଣଙ୍କର ଏଇଭଳି ରହିବ, ଓಂ କାମଦେବାୟ ସର୍ବଜନ ମମ ବଶ୍ୟମ ବଶ୍ୟମ କୁରୁ କୁରୁ ସ୍ୱାହା। ମୁଁ ଆଉଥରେ କହିଦେଉଛି, ଓಂ କାମଦେବାୟ ସର୍ବଜନ ମମ ବଶ୍ୟମ ବଶ୍ୟମ କୁରୁ କୁରୁ ସ୍ୱାହା। ମୁଁ ଭାବୁଛି ଏହାର ବନାନ ଡାକିବା ପାଇଁ ପଡ଼ିବ ନାହିଁ, ଯେହେତୁ ଖୁବ୍ ସରଳ ମନ୍ତ୍ର। ଆଉଥରେ ଶୁଣି ନିଅନ୍ତୁ, ଓಂ କାମଦେବାୟ ସର୍ବଜନ ମମ ବଶ୍ୟମ ବଶ୍ୟମ କୁରୁ କୁରୁ ସ୍ୱାହା। ଏହି କ୍ଷୁଦ୍ର ମନ୍ତ୍ରକୁ ଆପଣମାନେ ସେଠି 108 ବାର ଉଚ୍ଚାରଣ କରିବେ। ଆପଣ 108 ବାର ଉଚ୍ଚାରଣ କରିବା ପାଇଁ କୌଣସି ଆପଣଙ୍କ ନାମ ଗୋତ୍ରରେ ସିଦ୍ଧ ହଳଦୀର ମାଳା କିମ୍ବା ତୁଳସୀର ମାଳାକୁ ବ୍ୟବହାର କରିପାରିବେ। ଯଦି ଆପଣଙ୍କର ନାମ ଗୋତ୍ରରେ ସିଦ୍ଧ କୌଣସି ମାଳା ନାହିଁ, ତେବେ ଯେକୌଣସି ଗଣନ ସାମଗ୍ରୀ ଯାହାକି ଆପଣମାନେ ଜାଣିପାରିବେ 108 ବାର ହେଲା, ଆପଣ ସେହି ଗଣନ ସାମଗ୍ରୀ ଉଦାହରଣ ସ୍ୱରୂପ ମୁଗ ବିରି ଗୁଆ ଏହାକୁ ବ୍ୟବହାର କରିକି ଆପଣ 108 ବାର ସେଠି ଉଚ୍ଚାରଣ କରିବେ। ଆପଣଙ୍କ ଚେରଟି ଅଭିମନ୍ତ୍ରିତ ହୋଇଗଲା ପରେ ତାକୁ ଯେକୌଣସି ଚାନ୍ଦି ରୂପା ତାବିଜରେ ଭରିକରି ଯଦି ପୁରୁଷ ଆପଣମାନେ ଦକ୍ଷିଣ ବାହୁରେ ବାନ୍ଧି ନିଅନ୍ତୁ ଲାଲ ଫିତା ସହାୟତାରେ ଏବଂ ନାରୀ ହୋଇଥିଲେ ବାମ ବାହୁରେ ବାନ୍ଧି ନିଅନ୍ତୁ, ଗଳାରେ ମଧ୍ୟ ଧାରଣ କରିପାରିବେ। ଏହାର ଧାରଣ ମାତ୍ରକେ ହିଁ ଆପଣ ନିଶ୍ଚିତ କିଛି ନା କିଛି ବ୍ୟତିକ୍ରମ ଲକ୍ଷ୍ୟ କରିବେ। ଆପଣ ଯେଉଁ ଯେଉଁ ଜୀବନଚର୍ଯ୍ୟାରେ ଆଗକୁ ଗଡ଼ି ଗଡ଼ି ଚାଲିବେ, ଦେଖିବେ ଯେଉଁ ଯେଉଁ ସ୍ଥାନରେ ଆପଣମାନେ ଅପମାନିତ ହେଉଥିଲେ, ଆପଣଙ୍କୁ କେହି ପଚାରୁନଥିଲେ, ଆପଣଙ୍କର ମୂଲ୍ୟ ସମସ୍ତେ ବୁଝିବା ପାଇଁ ଲାଗିବେ। ଆପଣଙ୍କର କଥାର ମହତ୍ତ୍ୱ ରହିବ। ଆପଣ ଯେତେବେଳେ ଯାହାକୁ ଯେଉଁ କାମନା ଉଦ୍ଦେଶ୍ୟରେ କହିବେ, ସେହି କାମନାଟିକୁ ଅପର ବ୍ୟକ୍ତି ନିଶ୍ଚିତ ଭାବରେ ଶୁଣିବ, ଯାହାଦ୍ୱାରା କି ଆପଣଙ୍କର ପ୍ରତ୍ୟେକ କାର୍ଯ୍ୟ ସୁରୁଖୁରୁରେ ସମ୍ପାଦିତ ହେବ। ଯଦି ସମ୍ଭୋଗ କାମନା ବାବଦ କୌଣସି ସ୍ତ୍ରୀ ଅଥବା ଝିଅ ପୂର୍ବରୁ ଆପଣଙ୍କୁ ଏ ଦିଗରେ ଇଗ୍ନୋର କରୁଥିଲେ, ଆପଣ ତାଙ୍କ ପାଖକୁ ଏହି ସୁଦର୍ଶନ ଜଡ଼ିର ଚେରକୁ ଏହି ବିଧି ମତେ ସଂଗ୍ରହ କରିକିରି ଏବଂ ଏହି କ୍ଷୁଦ୍ର ମନ୍ତ୍ରରେ ଅଭିମନ୍ତ୍ରିତ କରିକିରି ଯେଉଁଭଳି ଭାବରେ ବିଧି ନିର୍ଦ୍ଦେଶ କଲି ସେଭଳି ଭାବରେ ଏହାକୁ ଧାରଣ କରିକି ତାଙ୍କ ସାମ୍ନାକୁ ଥରେ ଚାଲିଯାଆନ୍ତୁ। ତାଙ୍କୁ ଆପଣଙ୍କର କୌଣସି ଅଭିପ୍ରାୟ ଜଣାଇବାର ନାହିଁ। ସେ ଆପଣଙ୍କର ଦର୍ଶନ ମାତ୍ରକେ ହିଁ ଏଭଳି କାମ ବିହଳିତ ହେବେ, ଯାହାକି ଯଦି ଆପଣଙ୍କର ସେ ଜାଗାରେ ସମ୍ଭୋଗ କ୍ରିୟା ସ୍ଥାପନ ପାଇଁ ଉପଯୁକ୍ତ ଅନୁକୂଳ ପରିବେଶ ଥାଏ, ସେ ଆପଣଙ୍କର ଚଳନୀୟ ହୋଇଥାନ୍ତି, ନିଶ୍ଚିତ ଭାବରେ ସେ ଆପଣଙ୍କର ସମ୍ଭୋଗ କାମନାର ବଶବର୍ତ୍ତୀ ହେବେ। ଆପଣଙ୍କର ଉଦ୍ଦେଶ୍ୟଟି ନିଶ୍ଚିତ ପରିପୂର୍ଣ୍ଣ ହେବ। ପ୍ରେମ ପ୍ରଣୟ ସ୍ନେହ ବାବଦ ହୋଇଥିଲେ ନିଶ୍ଚିତ ଭାବରେ ଲଭ୍ ରିଲେସନସିପ୍ ଆରମ୍ଭ ହୋଇଯିବ। ପରିବାର ମଧ୍ୟରେ ବିଶୃଙ୍ଖଳା ଚାଲିଥିଲେ ଆପଣ ଏହି ଜଡ଼ି ଯେଉଁଠାରୁ ଧାରଣ କରିବେ, ଆପଣଙ୍କ ପରିବାର ମଧ୍ୟରେ ଆଉ ବିଶୃଙ୍ଖଳା ଲାଗି ରହିବ ନାହିଁ। ପିତାମାତା ସନ୍ତାନ ପରସ୍ପର ଠାରୁ ଦୂରରେ ଥିଲେ ନିଶ୍ଚିତ ଭାବରେ ପାଖାପାଖି ହୋଇ ଆସିବେ। ପରିବାରଟିରେ ଆପଣଙ୍କର ନିଶ୍ଚିତ ଶାନ୍ତି ସ୍ଥାପନ ହୋଇପାରିବ। କିମ୍ବା କର୍ମଚାରୀ ମହଲରେ ଯଦି ଆପଣମାନେ ଏହାକୁ ବ୍ୟବହାର କରନ୍ତି, କର୍ମଚାରୀ ମହଲର କୌଣସି ନାରୀ ବା ପୁରୁଷ ଆପଣଙ୍କର ଫର୍ରେ କାର୍ଯ୍ୟ କରିବେ, ଉପରିସ୍ଥ ଅଫିସର ଆପଣଙ୍କର କଥା ଶୁଣିବେ, ଆପଣଙ୍କର ଦରମା ବଢ଼ାଇବେ ଏବଂ ଟ୍ରାନ୍ସଫର ଚାହୁଁଥିଲେ ଟ୍ରାନ୍ସଫର ନିଶ୍ଚିତ ଭାବରେ ହୋଇପାରିବ। ଆପଣ ଯେକୌଣସି ସ୍ତରରେ ଆପଣମାନେ ଏହାକୁ ବ୍ୟବହାର କରିବେ, ନିଶ୍ଚିତ ଗୋଟେ ଥରେ ହିଁ ସଫଳ ହେବେ। ଯଦି ଆପଣମାନେ ଭିଡ଼ିଓରେ ଯେଭଳି ଭାବରେ ବିଧି ନିର୍ଦ୍ଦେଶ କରିଛି, ଯଦି ଆପଣମାନେ ଏହାକୁ ସଠିକ୍ ଭାବରେ ପାଳନ କରନ୍ତି, ତ ଆପଣମାନେ ଏହି ସୁଦର୍ଶନ ଜଡ଼ିର ଏଇଭଳି ଚମତ୍କାର ବ୍ୟବହାରରେ ଆପଣ ଏହି ତନ୍ତ୍ରୋକ୍ତ ସମ୍ମୋହନ କ୍ରିୟାକୁ ଯଦି ସୁନ୍ଦର ଭାବରେ ନିଭେଇ ପାରିବେ, ନିଶ୍ଚିତ ଭାବରେ ଆପଣ ଜୀବନରେ ଅଗ୍ରଗତି କରିବେ। କୌଣସି କ୍ଷେତ୍ରରେ ମଧ୍ୟ ଆପଣଙ୍କର କିଛି ଉଣା ହେବ ନାହିଁ। ଆପଣମାନେ ଏହି ସୁଦର୍ଶନ ବୃକ୍ଷର ଚେରଟିକୁ ଏହି ବିଧି ମତେ ବ୍ୟବହାର କରନ୍ତୁ, ଜୀବନରେ ଅନେକ ସଫଳତା ଲାଭ କରନ୍ତୁ। ଏହା ହିଁ ଭିଡ଼ିଓର କାମନା। ଯଦି ଭିଡ଼ିଓଟି ଆପଣଙ୍କୁ ଭଲ ଲାଗିଥିବ ନିଶ୍ଚିତ ଭାବରେ ଏହାକୁ ଲାଇକ୍ କରିବେ, ସାଙ୍ଗସାଥି ମହଲରେ ଯଥେଷ୍ଟ ମାତ୍ରାରେ ସେୟାର କରିବେ। ଭିଡ଼ିଓର କ୍ଷୁଦ୍ର ପରିସର ମଧ୍ୟରୁ ମୋତେ ଏଇଟା ବିଦାୟ ଦିଅନ୍ତୁ। ପୁଣି ଆପଣମାନଙ୍କ ସହ ଦେଖା ହେବ ଆଉ ଏଇଭଳି ଏକ ଶିକ୍ଷଣୀୟ ଭିଡ଼ିଓରେ। ସେ ପର୍ଯ୍ୟନ୍ତ ଦର୍ଶକ ବନ୍ଧୁ ଆପଣମାନେ ସମସ୍ତେ ମଙ୍ଗଳଙ୍କ କୃପାରେ ଭଲରେ ଥାନ୍ତୁ। ରହୁଛି। ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟା, ସର୍ବେ ଭଦ୍ରାଣୀ ପଶ୍ୟନ୍ତୁ, ମା କଶ୍ଚିତ୍ ଦୁଃଖଭାଗ୍ ଭବେତ୍। ଓଂ ଶାନ୍ତି, ଓଂ ଶାନ୍ତି, ଓଂ ଶାନ୍ତି। ନମସ୍କାର।